ଗଭର୍ନମେଣ୍ଟ ITI college Umerkote. ଆର୍ ବାକି ଭିତରେ ଦେଖଉଛେ, ଦେଖବେ। ସବୁ ବଢ଼ିଆ ହେଇଛେ ଭାଇ। ଏଟା ଗୋଟେ ପଡ଼ିଆ। ସେ ଜାଗାରେ ଫଙ୍କସନ୍ ହେସି। ସାର୍ ମାନେ ଜବ୍ କରିକିନା ଅଛନ୍ ନା, ଏନେ ରୁମ୍ ଦିଆ ହେଇଛେ। ସବୁ ବଢ଼ିଆ ଅଛେ ଭାଇ। ଦେଖ, ଭାଇ ଆଉ ଭଉଣୀ ମାନେ ପାଇଁ ସବୁ ସୁବିଧା ITI ପାଇଁ, ଗଭର୍ନମେଣ୍ଟ ITI college Umerkote. ଦେଖିଥିବେ, ପୁରା କଲେଜ ବହୁତ ବଢ଼ିଆ ଅଛି, ବଡ଼ ଅଛି। ଦେଖିପାରୁଥିବେ। ଦେଖୁଛନ୍, ସାର୍ ମାନର ବିଲ୍ଡିଂ। ଏଇଟା କଲେଜ ପୁରା ବଢ଼ିଆ ଅଛେ। ଯାକେ ଯଦି କରବାର ଅଛେ ବୋଇଲେ ଲାଷ୍ଟରେ କଣ୍ଟାକ୍ଟ ନମ୍ବର ଦେଇଦେବି, ପୋଷ୍ଟର ଛାପିଛନ୍, ସେ ନମ୍ବରଟା ଦେଖେଇଦେବି, ସେନୁ କଣ୍ଟାକ୍ଟ କରବେ ଯେ ମନ ଲାଗିବେ। ଏଇଟା ହେଲା ତାଙ୍କର କଲେଜ। ଆଉ ଦେଖିପାରୁଥିବ, ସେ ସାଇଡ଼୍ରେ ବିଲ୍ଡିଂ ଅଛେ, ସେଟା ହେଲା ହଷ୍ଟେଲ, ପୁଅମାନଙ୍କ ପାଇଁ ହଷ୍ଟେଲ, ନିଜେ ରାନ୍ଧି ଖାଇବାଟା। ଏଟା ପୁଅମାନଙ୍କର ହଷ୍ଟେଲ, ନିଜେ ଖାଲି ରୋଷେଇ କରୁଛନ୍ତି ଭାଇ। ଆରୁ ଷ୍ଟାଇପେଣ୍ଡ ସ୍କଲାରସିପ୍ ନେଇକି 3 ମାସରେ ପଢ଼ୁଛେ। ପୁଅମାନଙ୍କ ପାଇଁ 3100 ଟଙ୍କା ଆଡ଼ମିସନ୍, ଆଉ ଝିଅମାନଙ୍କର ପାଇଁ 200 ଟଙ୍କା ଲାଗୁଛେ। ବାକି ନିଜେ ଏକା ରୋଷେଇ କରି ଖାଇବେ। ସ୍କଲାରସିପ୍ ବି ପଢ଼ୁଛେ, ଷ୍ଟାଇପେଣ୍ଡ ପଇସା ପୁରା ବଢ଼ିଆ ଅଛି। ଏଟା ହେଲା ସେ କଲେଜ। ଆଉ ଝିଅମାନଙ୍କର ହଷ୍ଟେଲ ହେଲା ଏଇଟା। ସବୁ ବଢ଼ିଆ ଅଛେ, ଦେଖିପାରୁଥିବେ। ଯଦି କରବାର ଇଚ୍ଛା ଅଛେ ବେଲେ କଣ୍ଟାକ୍ଟ ନମ୍ବର ନେଇଯିବେ, ମୁଇଁ ଲାଷ୍ଟରେ ସେ ଫଟୋ ଦେଖେଇଦେବି, ସେନୁ କଣ୍ଟାକ୍ଟ କରିଦେବେ। ପୁରା ବହୁତ ଭଲ ଅଛେ, ବଡ଼ କଲେଜ, ଦେଖିପାରୁଥିବେ। ହଁ, ITI college. ଏଟା ତାଙ୍କର ପୋଷ୍ଟର, କଣ୍ଟାକ୍ଟ ନମ୍ବର ଅଛେ, ଦେଖି ନିଅନ୍ ଭଲସେ। ଆର୍ ଏ କଣ୍ଟାକ୍ଟ ନମ୍ବରରୁ ଏକା କଣ୍ଟାକ୍ଟ କରବେ, ବୁଝି ନେବେ କାଣା କାଣା। Government ITI college Umerkote. All the best ଭାଇ। ଭାଇ ଭଉଣୀ ମାନକେ ଯାକେ ଅନୁରୋଧ, ଯେ କରବା ଲାଗି ଚାହୁଁଛନ୍, ତାଙ୍କେ ଅନୁରୋଧ ଯେ ନେଇକେ କଣ୍ଟାକ୍ଟ କରିଦେବେ, ହେଲା।